ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା। ଏ ବିନା ଆଶ୍ରୟରେ ବର୍ତ୍ତି ନ ପାରିବେ କବି ତବେ ଲତା। ମୋର ମାମୁଁ ଗୋ, ଏ ଅଚିନ୍ତା ବନିତା ଲତା। ନାଇଁ କାଁ ଗୋ ମାମୁଁ, ଦୃଷ୍ଟାନ୍ତ ଶାସ୍ତ୍ରରେ ତ ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେ, ବିନା ଆଶ୍ରୟରେ ବର୍ତ୍ତି ନ ପାରିବେ। କବିତା ବନିତା ଲତା। ତ କବିତା ବନନ୍ତେ ଗୋଟିଏ, ସତ୍ୟ। ଗୋଟେ ପଦ୍ୟ, ହଁ। ଯେନ୍ଟା କି ଗୋଟେ କବିଙ୍କର ଦ୍ୱାରା ଲିଖିତ। ଲିଖିତ। ଲତା ବନନ୍ତେ ଗୋଟିଏ, ହଁ। ଗୋଟେ ଲହ ବଞ୍ଚବାର ଲାଗି ହେଲେ ଗୋଟେ ବୃକ୍ଷ ଶାଖା ଦରକାର। ଗୋଟେ ବୃକ୍ଷର ଶାଖାଟେ ଦରକାର। ହଁ, ହଁ। କବିତା ବନିତା ଲତା। ବନିତା ବନନ୍ତେ ଗୋଟିଏ, ଗୋଟେ ଝିଅ ମଧ୍ୟ ସାରା ଜୀବନ ବଞ୍ଚବାର ଲାଗି ହେଲେ ତାକେ ଗୋଟେ ପୁରୁଷର ତାକେ ମଧ୍ୟ ଗୋଟେ ପୁରୁଷର ଆଶ୍ରୟ ଦରକାର। ହଁ, ତମର ନାନୀ ଯେନ୍ତା ମତେ ଆଶ୍ରା କରିଛେ। ଆର ଆଶ୍ରା ଯେନ୍ତା ମତେ ଆଶ୍ରା କରିଛେ। ଦୁଇ ଜଣ ଦୁହିଁଙ୍କୁ ଆଶ୍ରା କରୁଛେ। ଏ ନନୀ। ତମର ନାନୀ ନି ହେଲେ ମୁଇଁ ଚଲି ନି ପାରେ ଗୋ। ଠିକ୍ ସେଟା ଯଦି ଆମର କର୍ମପଥକେ ଆମେ ଯଦି ଆଗେଇ ଯିବାର ଲାଗି ଚାହେମା, ହଁ, ହଁ। ତାହେଲେ କାହାର ଆଶ୍ରା ଆଗକେ ଯାଇ ପାରମା ବନି ଗୋ? ଏ ବାବୁ। ଏବଂ କର୍ମ କାଣା ଏ? କର୍ମ କାଣା ନା? କର୍ମର ମହତ୍ୱ କାଣା ଏ? ହଁ। ନାଇଁ କେଁ? ସତରେ। ମାମୁଁ ଗୋ, କର୍ମ ଅଟଇ ମୂଳ ବୀଜ। ମାମୁଁ ବୃକ୍ଷ ଅଙ୍କୁରି ଉଠେ ତେଜା। କର୍ମ ଅଟଇ ମୂଳ ବୀଜ। ବୃକ୍ଷ ଅଙ୍କୁରି ଉଠେ ତେଜା। କର୍ମ ଅଟଇ ମୂଳ ବୀଜ, ବୃକ୍ଷ ଅଙ୍କୁରି ଉଠେ ତେଜ। ପ୍ରତ୍ୟେକ ମଣିଷ ଯଦି ନିଜର ଜୀବନକେ ସାର୍ଥକ କରବାକେ ଯିମା, ସମସ୍ତେ ଗୁଟେ ଗୁଟେ କର୍ମ ରୂପକ ମଞ୍ଜି ରୋପଣ କରବାର କଥା। ସତ କଥା ରେ। ନାଇଁ କେଁ? ହେଲେ ଗୁଟେ କଥା। କାଏଁ ହେଲା? ଯେ ସର୍ବପ୍ରଥମରେ ଆଶୀର୍ବାଦ ଦରକାର ଜାଣିଛ? କାହାର ଆଶୀର୍ବାଦ ଦରକାର? ସେ ପିତା ମାତାଙ୍କର ଆଶୀର୍ବାଦ ଦରକାର। ବାପା ଆଶୀର୍ବାଦ ଦରକାର। ହଁ। ହେଥିର୍ ଲାଗି ତ ଛବିଳ ରଥ ବର୍ଣ୍ଣବୋଧରେ ମଧୁସୂଦନ ରାଓ ପଦଟେ ଲେଖିଲେ। କାଣା ଲେଖିଲେ? କାଣା ଲେଖିଲେ? ହଁ। କି ପିତା ମାତା ଠାରୁ ବଡ଼ ଦେବତା କେ ସରଗ ନାରୀ ଯେ ନାହିଁ। ପିତା ମାତା ଠାରୁ ବଡ଼ ଦେବତା କେ ସରଗ ନାରୀ। ତାଙ୍କରି ଆଶିଷ ସହାୟତା ସେମାନେ କରିବା ପାଇଁ। ସତ୍ କଥା କାଣା? ଯେକୌଣସି କାର୍ଯ୍ୟକ୍ରମ କରବାକେ ଗଲେ ସମସ୍ତେ ମୋର ଭାଇ, ମୋର ବହେନ ମାନକେ ମୁଇଁ ଅନୁରୋଧ କରୁଛେଁ। ଯେକୌଣସି କାର୍ଯ୍ୟକ୍ରମ କରବାକେ ଗଲେ ସର୍ବପ୍ରଥମରେ ବାପା ମାଙ୍କର ଆଶୀର୍ବାଦ ନେଇକିରି ଯିବାର। ଏ ବାବୁ, ହଁ, ହଁ। ଆଜକାଲ ତ ଯେ ଯାର ହାତେ ତିନି ହାତ କାଣେ ଲୋ। ଯଦି ହେଥିର୍ ଲାଗି ଛବିଳ ମଧୁକର ମଧୁର ଲାଷ୍ଟ ପର୍ଯ୍ୟାୟରେ ମଧୁସୂଦନ ରାଓ ଲେଖିଛନ୍। କାଁ ବୋଇଲେ? ପିତା ମାତା ଧର୍ମ ଦେବତା ଆଗେ ସ୍ୱରଗ ରାଇଜେ ନାହିଁ। ହଁ, ହଁ। ତାଙ୍କରି ଆଶିଷ ସହାୟକ ସିନା ବିପଦ ତରିବା ପାଇଁ। ପ୍ରକୃତ ସତ୍ କଥା। ହଁ। ବାପା ମାଙ୍କର ଆଶୀର୍ବାଦ ନେଇକି ଆମେ ଯେନ୍ କାର୍ଯ୍ୟ ବି କରୁ, ନିହାତି ଦରକାର। ସଫଳ ହେଇ। ଯଦି ବାପା ମାଙ୍କର ଆଶୀର୍ବାଦ ନାଇଁ ଥିବା, କିଛି ଫଳପ୍ରଦ ନାଇଁ ହେଇପାରେ। ସବୁ କଥା। ତାହେଲେ କୌଣସି କାର୍ଯ୍ୟ ଫଳପ୍ରଦ ନାଇଁ ହେଇପାରେ। ହଁ। ନନୀର। ନନୀର। ତ ଭାଇକୁ ଡାକଲେ ଶୁଣବେ କାଇଁ ଗୋ ମାମୁଁ? ଓ ବଇନି ମୋର ଭାନ୍ତି ଗୋ। ତାକୁ ଡାକଲେ ଶୁଣିବେ। ଏ ମା, ଟିକେ ରୋଷେଇ ବସେଇ ଫସେଇ ଦେ ଯାକ। କେନ୍ତା କା? ହଁ। ଏ ନନୀ, ତେ ଦିନେ କାଣା ହେଇଛେ ଜାନିଛ? ଦକ୍ଷ ପ୍ରଜାପତି ଗୁଟେ ଯଜ୍ଞ କରିଛନ୍। ସେ ଯଜ୍ଞରେ ତାଙ୍କର ସମସ୍ତ ଜାମାତା ମାନଙ୍କୁ ନିମନ୍ତ୍ରଣ କରିଛନ୍। ଯେ କାଁ ହେଇଛେ? ଯେତେବେଲେ ନିମନ୍ତ୍ରଣ କରିଛନ୍, ଦେବ ଦେବ ମହାଦେବଙ୍କୁ ନିମନ୍ତ୍ରଣ ନେଇ, ତ ଏଇ ସମ୍ବାଦ ଯାଇକି ନାରଦ ମହର୍ଷି କହିଦେଇଛନ୍ ପାର୍ବତୀ ଦେବୀ। ପାର୍ବତୀ ଦେବୀ ରାଗରେ ଜର୍ଜରିତ ହେଇଯାଇଛନ୍। ଏବଂ କାଁ କରିଛନ୍ ଯେ କୌଣସି ସ୍ୱାମୀ, ହଁ ଦାଦା, କୌଣସି ସ୍ୱାମୀଙ୍କର ଅପମାନ କୌଣସି ସ୍ତ୍ରୀ ସହି ନାଇଁ ପାରେ। ସହି ପାରମା କା ମା ମାନେ? ସହି ନାଇଁ ପାରେ। କେବେ ବି ନାଇଁ ସହି ପାରେ। ତେଣୁକରି କାଁ କରିଛନ୍ ପାର୍ବତୀ ଦେବୀ? ସେ ଗଞ୍ଜା ହଉ କି ନଗର ବି ହଉ। ଯେନ୍ତା ବି। ତ ଯଜ୍ଞ କୁଣ୍ଡରେ ଯାଇକରି ଝାସ ଦେଇ ଦେଇଛନ୍। ଇ ସମସ୍ତେ ଦେବ ଦେବ ମହାଦେବ ତାଙ୍କର ପଛେ ପଛେ ଗୋଡ଼େଇଛନ୍। କିନ୍ତୁ ତାଙ୍କୁ ରକ୍ଷା ନାଇଁ କରି ପାରିଲେ ଲୋ ବନି। କାଁ କଲେ? ତାଙ୍କର ଅସ୍ଥି ବା ହାଡ଼ ଗୁଡ଼ାକ ନେଇକି ସେମାନେ ବିଭିନ୍ନ ଜାଗାରେ ପକେଇ ଦେଇକି ଆସିଛନ୍। ନାଇଁ କାଁ? ତ ଯେନ୍ ଜାଗାରେ ପକେଇଛନ୍, ସେ ଜାଗାରେ ଗୁଟେ ଗୁଟେ ଦେବୀ ସୃଷ୍ଟି ହେଇଯାଇଛନ୍। ଆଜିକା ଯେନ୍ତା ଏଇ ଗ୍ରାମରେ ଇଷ୍ଟ ଦେବୀ ଆକାରରେ ଆମର କଳସୀ ଦେବୀ ପୂଜା ପାଉଛନ୍, ସେନ୍ତା ପ୍ରତ୍ୟେକ ଜାଗାରେ ଗୁଟେ ଗୁଟେ ଦେବୀ ସୃଷ୍ଟି ହେଇଯାଇଛନ୍। ସତ୍ୟ। କେନ୍ ଜାଗାରେ ମାହେଶ୍ୱରୀ, କେନ୍ ଜାଗାରେ ସୁରେଶ୍ୱରୀ, କେନ୍ ଜାଗାରେ ମେଟାକାନୀ, କେନ୍ ଜାଗାରେ ବାଉତି, କେନ୍ ଜାଗାରେ ମା ଦକ୍ଷିଣକାଳୀ, କେନ୍ ଜାଗାରେ କନ୍ଧନୀ ବୁଢ଼ୀ, ଏନ୍ତା କରି ବିଭିନ୍ନ ଜାଗାରେ ବିଭିନ୍ନ ଦେବୀ ମାନେ ପୂଜା ପାଉଛନ୍। ସତ୍ୟ। ତେଣୁକରି ଗ୍ରାମର ଇଷ୍ଟ ଦେବୀଙ୍କୁ ଡାକିଲେ ଶୁଣିବେ କା ବଜ୍ର